ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܝܘܩܪܐ ܘܝܠܝܡ ܘܪܕܐ ܡܢ ܒܓܕܕ، ܗܘ ܕܝܠܗ ܫܬܐܣܢܐ ܕܫܘܬܐܣܐ ܕܚܡܘܪܒܝ ܕܙܕܩ̈ܐ ܐܢܫܝ̈ܐ ܓܘ ܐܬܪܐ ܕܥܝܪܩ. ܗܠܒܬ ܗܘ ܘܡܝܘܩܪܬܐ ܒܣܟܝܠ ܚܢܝܡܘ ܦܠܚܐ ܝܢܐ ܒܩܫܝܘܬܐ ܩܐ ܗܝܪܬܐ ܕrefugee ܘܗܝܪ̈ܝܬܐ ܐܚܪ̈ܢܐ ܕܝܢܐ ܗܘܝܐ ܓܘ ܐܬܪܐ. ܐܝܟ ܕܒܝܕܥܝܐ ܝܬܘܢ ܩܕ ܣܢܝܩܘܝܬ̈ܐ ܪܒܐ ܝܢܐ. ܡܝܘܩܪܐ ܘܝܠܝܡ، ܫܠܡܐ ܠܘܟ ܘܕܐܟܝ ܝܘܬ؟ ܒܣܝܡܐ ܚܝܬ، ܒܣܝܡܐ ܪܒܐ ܪܒܐ، ܘܫܠܡܐ ܩܐ ܟܠܘܟܘܢ ܘܩܐ ܟܠܗ ܦܪ̈ܓܢܐ ܕܦܪܣ ܚܙܘܐ ܕܝܘܟܘܢ، ܡܝܩܪܐ. ܗܘܝܬ ܒܣܝܡܐ ܪܒܐ. ܗܠܒܬ ܐܝܬ ܗܘܐ ܠܘܟܘܢ ܚܕܟܡܐ ܡܕܪ̈ܫܝܬܐ، ܐܗܐ class ܬܪܝ ܝܠܗ ܕܦܘܪܩ ܠܘܟܘܢ. ܐܢܐ ܡܕܪ̈ܫܝܬܐ ܒܘܬ ܡܘܕܝ ܝܢܐ؟ ܩܐ ܡܠܦܬܐ ܕܙܕܩ̈ܐ ܐܢܫܝ̈ܐ ܝܢܐ، ܩܐ ܡܘܕܝ ܝܗܘܐ؟ ܘܟܡܐ ܐܣܟܘܠܝ̈ܐ ܐܝܬ ܗܘܐ ܠܘܟܘܢ؟ ܗܠܒܬ ܐܚܢܝ ܒܦܠܚܐ ܝܘܚ ܒܘܫ ܪܒܐ ܠܡܕܝܢܬܐ ܕܢܝܢܘܐ، ܒܬܪ ܫܡܛܐ ܕܕܐܥܫ، ܘܩܐ ܡܬܚܐ ܕܐܢܐ ܬܠܬ ܫܢ̈ܐ ܝܗܘܐ ܥܒܝܕܐ control ܢܝܢܘܐ، ܬܚܡܢܬܐ ܕܐܢܫ̈ܐ ܫܘܚܠܦܐ ܗܘܐ، ܐܝܬ ܚܕ ܣܗܡܐ ܓܘܪܐ ܡܢ ܝܠ̈ܐ ܓܘܢܩ̈ܐ ممكن ܝܢܐ ܗܘܡܢܐ ܝܢ ܝܢܐ ܫܘܚܠܦܐ، ܗܘܝܐ ܚܕ ܫܘܚܠܦܐ ܓܘ ܬܚܡܢܝܬܝܗܝ ܒܣܒܒ ܬܠܬ ܫܢ̈ܐ ܬܚܘܬ ܬܓܒܪܬܐ ܕܕܐܥܫ. ܐܝܬ ܗܘܐ ܠܢ ܚܕ project، ܚܕ ܬܪܡܝܬܐ، ܒܦܠܚܐ ܝܘܚ ܐܠܗ ܕܐܟܝ ܡܨܚ ܡܝܬܚ ܒܪܩܘܒܠ ܬܚܡܢܬܐ ܝܢ ܪܢܝܐ ܕܕܐܥܫ، ܡܝܬܚ ܚܕ ܪܢܝܐ ܐܚܪܢܐ، ܗܡ ܡܢ حرية دينية، freedom of religions، ܝܢ ܗܡ ܡܢ ܒܘܬ diversity ܘ community peace، ܝܥܢܝ ܫܠܡܐ ܫܘܬܦܝܐ، ܘܗܪ ܒܗܝ ܥܕܢܐ، ܝܥܢܝ ܗܘܐ ܚܐܪܘܬܐ ܬܘܕܝܬܐ، ܚܐܪܘܬܐ ܬܚܡܢܝܬ̈ܐ. ܗܠܒܬ ܐܚܢܝ ܫܘܪܐ ܠܢ ܓܒܚ ܡܠܦܢ̈ܐ ܓܘ ܒܝܬ ܨܘܒܐ، ܓܘ ܡܕܪ̈ܫܝܬܐ، ܗܪ ܐܢܝ ܪ̈ܒܝܐ ܕܡܩܪܝ ܩܐ ܝܠ̈ܐ ܙܥܘܪ̈ܐ، 30 ܦܪ̈ܨܘܦܐ ܩܡ ܚܕ ܝܪܚܐ ܡܢ ܕܐܢܝ ܪ̈ܒܝܐ، ܩܡ ܥܒܕܚ ܠܗ ܚܕ workshop، ܕܐܟܝ ܓܪܓ ܦܝܫܝ ܡܝܘܩܪ̈ܐ ܬܘܕܝܬ̈ܐ، ܓܪܓ ܗܘܐ freedom of religions ܓܘ ܡܕܝܢܬܐ، ܕܝܪܐ ܡܕܝܢܬܐ ܕܐܟܝ ܕܗܘܐ ܩܕܡ ܥܕܢܐ، ܩܕܡ ܕܐܥܫ، ܕܝܪܐ ܐܝ ܫܩܠܬܐ ܘܝܗܒܠܬܐ، ܐܝ ܚܘܒܐ ܒܝܠ communities ܕܢܝܢܘܐ، ܣܒܒ ܢܝܢܘܐ ܡܕܝܢܬܐ ܝܠܗ ܐܝܬ ܒܗ ܪܒܐ ܐܕܫ̈ܐ ܘܪܒܐ ܓܘܢ̈ܐ ܕܐܘܡܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܓܘ ܢܝܢܘܐ. ܕܐܟܝ ܒܚܕܐ ܓܗܐ ܐܚܪܬܐ ܒܚܝܝ ܐܢ ܐܝܙܝܕܝ̈ܐ ܡܢ ܡܫܠܡܢ̈ܐ، ܟܪ̈ܣܛܝܢܐ ܡܢ ܫܒܟ، ܐܢ ܐܚܪ̈ܢܐ، ܟܠ ܐܢܝ ܣܢܝܩܬܐ ܝܠܗ ܩܕ ܦܠܚܚ ܐܠܗ. ܗܪ ܒܗܝ ܥܕܢܐ، ܐܝܓܗ ܕܐܚܢܝ ܡܘܬܒ ܠܢ plan، ܐܡܝܪܢ ܓܪܓ ܐܚܢܝ ܒܫܪܚ ܡܢ ܪ̈ܒܝܐ، ܣܒܒ ܪ̈ܒܝܐ ܐܢܝ ܡܠܦܝ ܝܠ̈ܐ. ܫܘܪܐ ܠܢ 30 ܪ̈ܒܝܐ ܘܗܪ ܗܕܟ ܩܡ ܚܕܟܡܐ ܝܘܡܢ̈ܐ ܥܒܝܕ ܠܢ ܚܕ workshop ܐܚܪܬܐ ܩܐ 15 ܐܢܝ ܦܝܫܝ trainers. ܝܥܢܝ ܐܢܝ ܦܝܫܝ ܡܠܦܝ ܓܘ ܢܝܢܘܐ، ܩܐ ܪ̈ܒܝܐ ܐܚܪ̈ܢܐ ܩܕ ܕܐܟܝ ܐܢ course ܐܘ ܐܢ ܡܠܘܐܐ ܕܩܡ ܐܚܢܝ ܩܡ ܝܗܒܚ ܠܗ ܩܐ ܕܝܗ ܩܕ ܡܠܦܝ ܠܗܘܢ ܩܐ ܝܠ̈ܐ، ܐܢ ܕܝܢܐ ܝܠ̈ܐ ܕܒܝܬ ܨܘܒܐ، ܝܢ ܝܠ̈ܐ high schools، ܝܢ ܝܢܐ primary schools. ܡܝܩܪܐ ܘܝܠܝܡ، ܚܕ ܒܟܪܝܘܬܐ، ܚܕ ܡܢܕܝ ܐܚܟܝ ܒܘܬ ܕܐܗܐ ܫܘܬܐܣܐ ܐܢ ܡܕܟܪܬ ܩܐ ܚܙܝܢ̈ܐ ܘܦܪ̈ܓܢܐ ܩܕ ܝܕܥܝ ܐܗܐ ܫܘܬܐܣܐ ܡܘܕܝ ܝܠܗ ܥܒܕܐ ܘܡܘܕܝ ܝܢܐ ܬܚܡܢܝܬ̈ܗ، ܘܐܢ ܟܡܐ ܫܢ̈ܐ ܐܚܬܘܢ ܦܘܠܚܢܐ ܝܬܘܢ ܓܘ ܕܐܗܐ ܚܩܠܐ ܕܗܝܪܬܐ ܕܐܘܡܬܐ ܥܝܪܩܢܝܬܐ. ܚܕ ܡܢܕܝ ܐܚܟܝ ܡܕܟܪ ܩܐ ܚܙܝܢ̈ܐ. ܐܢܐ ܒܝܕܥܝܐ ܝܘܢ ܡܘܕܝ ܝܠܗ ܢܝܫܘܟܘܢ ܘܡܘ ܥܒܕܐ ܝܬܘܢ، ܐܝܢܐ ܩܐ ܐܢܝ ܓܫܩܢ̈ܐ ܕܚܙܝ ܘܝܕܥܝ ܡܘܕܝ ܝܠܗ ܦܘܠܚܢܘܟܘܢ، ܐܗܐ ܚܡܘܪܒܝ، ܐܗܐ ܫܘܬܐܣܐ ܕܚܡܘܪܒܝ ܡܘܕܝ ܝܠܗ؟ ܗܠܒܬ ܚܡܘܪܒܝ ܝܠܗ ܚܕ ܡܛܟܣܬܐ ܐܢܫܝܬܐ، ܦܠܚܐ ܩܐ ܣܬܪܢܘܬܐ ܕܙܕܩܐ ܕܒܪܢܫܐ ܘܩܐ ܚܡܝܬܐ ܕܐܢܝ ܙܕܩ̈ܐ. ܐܢܝ ܒܫܢ̈ܐ ܦܠܚܚ، ܦܪܝܫܐܝܬ ܦܠܚܚ ܬܪܝ axis، ܬܪܝ ܫܒܝܠ̈ܐ. ܚܕ ܫܒܝܠܐ ܝܠܗ ܕܐܟܝ ܥܒܕܚ monitoring violations، ܕܐܟܝ ܐܚܢܝ ܓܫܩܚ ܠܐܢܝ ܣܘܥܪ̈ܢܐ ܕܝܢܐ ܫܡܛܐ ܠܙܕܩܐ ܕܒܪܢܫܐ، ܘܥܒܕܚ ܠܗ documentation ܓܘ reports، ܘܐܢ reports ܡܬܚ ܠܗ ܩܐ Prime Minister، ܝܢ ܩܐ ܦܪܠܡܢ، ܐܙܠܝ ܩܐ UN، ܘܐܘܦ ܙܐ ܐܙܠܝ ܩܐ ܕܝܦܠܘܡܛܝܩܝ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܥܒܕܚ ܠܗ ܒܥܪܒܝ ܘܒܐܢܓܠܝܙܝ، ܘܡܨܬ ܚܙܝܬ ܠܗ ܠwebsite ܕܝܢ، ܘܡܨܝ ܚܙܝ ܠܗ ܓܫܩܢ̈ܐ ܠwebsite ܕܝܢ، ܐܢ ܥܒܪܝ ܠwebsite ܕܚܡܘܪܒܝ. ܗܘ ܓܓܠܐ ܐܚܪܢܐ ܕܦܠܚܚ ܐܠܗ ܝܠܗ ܗܝܪܬܐ، ܕܐܟܝ ܐܡܪܝ، aid action. ܐܝܐ ܠܐ ܝܗܘܐ ܓܘ bylaw ܕܚܡܘܪܒܝ، ܐܝܢܐ ܐܚܟܝ ܐܝܡܢ ܗܘܐ ܚܕ ܓܕܫܐ ܓܘܪܐ ܝܢ أزمات، crisis، ܓܪܓ ܥܒܕܚ ܗܕܟܐ ܡܢܕܝܢ̈ܐ. ܐܝܡܢ ܫܘܪܐ ܠܢ 2006 ܘ7 ܘܗܠ ܡܛܐ ܠܢ ܠ14، ܥܒܕܚ ܗܘܐ ܚܕ ܡܢܕܝ ܙܥܘܪܐ ܩܐ ܕܐܢܝ ܐܢܫ̈ܐ ܕܝܗܘܘ victim terrorism، ܩܐ ܝܬܘܡ̈ܐ، ܩܐ ܚܕܟܡܐ ܐܢܫ̈ܐ ܬܘܬܒ̈ܐ. ܐܝܢܐ ܐܝܡܢ 2014 ܙܝܕ ܠܗ ܐܝܐ ܩܨܬ، ܐܝܡܢ داعش ܥܒܝܪܗ ܓܘ ܦܢܝܬ̈ܐ ܪܒܐ ܕܥܝܪܩ، ܥܒܝܪܗ ܓܘ ܢܝܢܘܐ، ܓܘ صلاح الدين، ܥܒܝܪܗ ܓܘ ܪܡܕܝ، ܪܒܐ ܐܢܫ̈ܐ ܗܘܐ ܠܗ displace ܡܢ ܕܘܟܢ̈ܐ. ܗܝ ܥܕܢܐ ܘܫܘܪܐ ܠܗ aid action ܕܝܢ ܙܝܕ ܠܗ ܣܒܒ ܐܝܬ ܗܘܐ ܣܢܝܩܘܬܐ ܪܒܬܐ. ممكن ܚܕ 20,000 ܟܠܦܬ̈ܐ ܐܚܢܝ ܗܘܝܪܚ ܠܗ ܩܐ ܡܬܚܐ ܕܐܢܝ ܬܠܬ ܫܢ̈ܐ. ܡܗܘܝܪܚ ܠܗ ܒܟܠܗ ܦܨܠܐ ܕܗܝܪܬܐ، ܡܢ ܕܪܡܢ̈ܐ، ܡܢ blanket، ܡܢ ܡܐܟܘܠܬܐ، ܡܢ ܐܢܝ filters ܡܝ̈ܐ، ܐܢܝ ܣܒܒ ܡܝ̈ܐ ܫܚܬܢ̈ܐ، ܚܕ system ܝܠܗ purification ܕܡܝ̈ܐ. ܗܝܪܚ ܠܗ ܒܘܬ ܓܘܠ̈ܐ ܕܣܬܘܐ ܩܐ ܠܐ ܐܚܟܝ ܟܪ̈ܣܛܝܢܐ، ܐܝܢܐ ܐܝܙܝܕܝ̈ܐ، ܫܒܟ، ܟܟܐܝܙ، ܐܢܝ ܐܡܘܬ̈ܐ ܕܝܗܘܘ ܟܒܝܫ̈ܐ ܡܢ ܢܝܢܘܐ ܘܝܢ ܡܢ، ܐܘܦ ܙܐ ܥܪ̈ܒܝܐ ܕܝܗܘܘ ܐܬܝܐ ܡܢ ܪܡܕܝ، ܡܢ صلاح الدين. ܡܨܝ ܠܢ ܡܬܚܐ ܕܐܢܝ ܬܪܝ ܫܢ̈ܐ ܬܠܬܐ، ܒܘܫ ܪܒܐ ܡܢ 3 ܡܠܝܘܢ̈ܐ ܕܘܠܪ̈ܐ ܗܝܪ̈ܝܬܐ ܝܗܒܠܢ ܩܐ ܒܢܝ̈ ܥܝܪܩ، ܟܠܗ ܐܢܝ ܐܢܫ̈ܐ ܕܝܗܘܘ ܣܢܝܩ̈ܐ. ܗܠܒܬ ܫܩܝܠ ܠܗ ܫܘܦܐ ܘܚܕ ܓܪܐ ܫܘܦ، ܝܥܢܝ ܚܕ ܓܪܐ ܓܘܪܐ ܚܡܘܪܒܝ ܓܘ ܐܬܪܐ، ܦܝܫ ܠܗ ܫܡܗ ܕܝܗ، ܣܒܒ State Department ܩܡ ܝܗܒܐ ܠܗ ܚܕ award، ܚܕ جائزة، 2012، ܚܕ ܡܢ، ܣܒܒ State Department ܟܠ ܫܢܬܐ ܝܗܒܐ ܐܚܟܝ ܩܐ ܚܕ organization جائزة ܓܘ ܕܘܢܝܐ ܝܥܢܝ. 2012 ܐܚܢܝ ܝܘܚ ܗܘܐ ܡܓܘܒܝܐ ܡܢ State Department ܣܒܒ ܥܒܕ ܠܢ ܚܕܟܡܐ ܣܘܥܪ̈ܢܐ ܝܗܘܐ ܐܟܐ ܡܫܬܐܠܢ̈ܐ ܕܐܡܪܝܟܝ̈ܐ ܥܓܒ ܠܗ، ܐܡܝܪܗ ܕܐܟܝ ܝܬܘܢ ܡܨܝܐ ܓܘ ܗܕܟܐ ܐܗܘܠ ܥܣܩܐ ܘܙܚܡܬ ܘܩܛܠܐ، ܒܡܛܝܐ ܝܬܘܢ ܠܐܢܫ̈ܐ ܘܡܡܛܘܝܐ ܡܐܟܘܠܬܐ، ܡܡܛܘܝܐ ܓܘܠܐ، ܡܡܛܘܝܐ blanket، ܘܗܪ ܒܗܝ ܥܕܢܐ ܒܚܙܝܐ ܝܬܘܢ ܕܘܣܚ̈ܐ، report ܕܝܘܟܘܢ ܕܘܣܚ̈ܐ ܪܒܐ ܚܝܠܢܐ، ܒܥܒܕܐ ܝܬܘܢ ܚܕܟܡܐ ܡܢܕܝܢ̈ܐ ܪܒܐ ܙܚܡܬ. ܘܗܪ ܒܗܝ ܥܕܢܐ ܐܝܟ ܐܬܪܐ ܫܩܝܠ ܠܢ ܪܒܐ جوائز ܡܢ ܡܫܬܐܠܢ̈ܐ ܕܐܟܐ ܕܐܬܪܐ ܣܒܒ ܠܐܢܝ ܣܘܥܪ̈ܢܐ، ܘܦܝܫܬܐ ܝܠܗ ܐܕܝܐ ܝܕܝܥܬܐ ܚܕ ܡܢ، ܝܥܢܝ، national organization ܕܝܠܗ، ܐܝܬܠܗ ܫܡܐ ܒܣܝܡܐ ܓܘ ܐܬܪܐ. ܐܢܝ ܬܪܝ ܓܓܠ̈ܐ ܦܠܚܚ ܐܠܗ، ܝܠܗ ܓܓܠܐ ܚܡܝܬܐ ܕܙܕܩ̈ܐ ܘܚܙܝܬܐ ܕviolation، ܦܠܛܬܐ ܕviolation ܕܝܢܐ ܗܘܝܐ، ܐܢ ܕܝܢܐ violation ܠܢܫ̈ܐ، ܐܢ ܕܝܢܐ violation ܠܐܡܘܬ̈ܐ ܚܣܝܪ̈ܝܬܐ، ܐܢ ܕܝܢܐ violation ܓܘ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܕܐܟܝ ܕܝܠܗ تجار بالبشر، ܕܐܟܝ ܕܝܠܗ ܐܢܝ ܢܫ̈ܐ ܕܗܘܐ ܚܘܬ ܬܓܒܪܬܐ ܕداعش، ܪܒܐ ܡܢܕܝܢ̈ܐ ܦܠܚ ܐܠܗ ܝܢܐ ܟܠ ܡܢܕܝ ܕܐܝܬ ܠܗ علاقة ܒܕ ܓܓܠܐ ܐܢܫܝܐ ܐܝܬܠܢ ܦܘܠܚܢܐ ܐܠܗ ܘܡܚܙܘܝܐ ܝܘܚ ܐܝܟܐ ܝܢܐ ܝܥܢܝ violations، ܘܗܪ ܗܕܟ ܐܦܢ ܝܘܚ ܒܥܒܕܐ criticize ܚܘܟܡܐ ܓܘ ܚܕܟܡܐ ܕܘܟܢ̈ܐ ܠܐ ܝܢܐ ܪܒܐ aggressive ܐܠܢ، ܣܒܒ ܒܝܕܥܝܐ ܝܢܐ ܐܚܢܝ ܝܠܗ ܢܝܫܢ ܩܡ ܛܘܪܢܬܐ ܕܐܬܪܐ، ܠܐ ܝܠܗ ܢܝܫܢ ܩܕ ܫܡܛܚ ܒܘܬ ܚܘܟܡܐ ܝܢ ܫܡܛܚ ܒܘܬ ܕܐܝܐ ܓܗܐ ܝܢ ܠܐ. ܣܒܒ ܗܪ ܒܥܕܢܐ ܡܚܙܘܝܐ ܝܘܚ ܐܟܐ ܓܠܛܐ ܝܠܗ، ܒܣ ܡܘ ܝܢܐ ܣܘܥܪ̈ܢܐ ܩܕ ܦܝܫܝ ܕܘܙ. ܓܪܓ ܗܕܟܐ ܗܘܐ. ܐܝܡܢ ܐܚܢܝ ܙܠܢ ܣܘܚܒܪܢ ܕܘܣܓܐ ܕܢܫ̈ܐ، ܟܬܝܒ ܠܢ ܡܘ ܝܠܗ ܒܪܝܐ ܓܘ ܕܘܣܓܐ ܘܡܘ ܝܠܗ ܓܠܛܐ ܘܡܘ ܝܠܗ ܚܘܟܡܐ ܒܥܒܕܐ، ܡܘܚܙܐ ܠܢ ܐܝܬ ܗܘܐ raping ܓܘ ܕܘܣܓܐ. ܘܡܘܚܙܐ ܠܢ ܝܠ̈ܐ ܙܥܘܪ̈ܐ، ܒܘܫ ܒܨܘܪܐ، ܝܥܢܝ 3 ܫܢ̈ܐ ܘ4 ܫܢ̈ܐ ܝܗܘܐ ܡܘܬܒܐ ܡܢ ܕܐܢܝ criminal، ܡܢ ܕܐܢܝ مجرمين ܓܘܪ̈ܐ. ܗܪ ܒܥܕܢܐ ܐܝܓܗ ܕܩܡ ܥܒܕܚ ܠܗ ܪܒܐ ܗܘܐ ܠܗ improvement ܕܘܣܓܐ، ܐܢ ܡܫܬܐܠܢ̈ܐ ܕܝܗܘܐ ܕܘܣܓܐ ܦܝܫ ܠܗ ܡܫܘܚܠܦܐ ܡܢ ܫܘܦܢ̈ܐ، ܚܕܟܡܐ ܦܝܫ ܠܗ ܡܬܘܠ ܡܢܗ، ܝܗܘܐ، ܝܥܢܝ، ܚܕ ܡܢܕܝ ܨܦܝܝ، ܘܚܘܪܙܦ ܠܗ ܩܡ ܛܘܪܢܘܬܐ ܕܕܘܣܓܐ. ܗܪ ܒܥܕܢܐ ܐܚܢܝ ܝܘܚ ܪܒܐ مقترحات ܠܒܘܬ ܐܢܝ IDP، ܐܢܝ نازحين، ܐܢ مقترحات ܩܡ ܝܗܒܚ ܠܗ ܦܝܫ ܠܗ ܫܩܝܠܐ ܓܘ ܐܬܪܐ، ܣܒܒ ܐܝܬ ܗܘܐ ܚܕ ܣܝܥܬܐ ܡܦܠܝܐ ܡܢܕܝܢ̈ܐ ܩܐ نازحين، ܒܪܐ ܠܗ corruption ܓܘܗ. ܐܡܝܪܢ ܩܡܘܕܝ ܥܒܕܐ ܗܕܟܐ، ܓܪܓ ܗܘܐ ܚܕ Visa card، ܝܥܢܝ ܐܢ credit card، ܩܕ ܥܒܕܘܬܘܢ ܠܗ ܒܢܐ، ܘܟܠ ܚܕ ܒܐܙܠ ܙܘܙ̈ܐ ܐܠܗ، ܩܡ ܒܐܙܠܘܬܘܢ ܚܕܟܡܐ ܐܢܫ̈ܐ committees ܩܡ ܦܠܝܬܐ، ܩܡ ܫܩܠܝ ܠܗ بنظر اعتبار مقترح ܕܝܢ ܘܓܘܓ ܠܗ ܓܘ ܟܠܗ ܐܬܪܐ. ܪܒܐ، ܝܥܢܝ، ܥܒܕ ܠܢ ܟܪ ܩܡ ܛܘܪܢܘܬܐ ܕܦܘܠܚܢܐ، ܠܐ ܕܫܘܠܛܢܐ ܘܐܘܦ ܙܐ ܕܡܛܟܣܝܬ̈ܐ ܐܢܫܝ̈ܐ. ܪܒܐ ܨܦܝܝ، ܐܢܐ ܗܝܪ̈ܝܬܐ ܪܒܐ ܓܘܪ̈ܐ ܝܢܐ ܘܒܘܫ ܓܘܪ̈ܐ ܝܢܐ ܡܢ ܡܨܝܬܘܟܘܢ. ܡܘܕܝ ܐܬܪܐ ܝܢ ܡܢܝ ܝܠܗ ܗܝܘܪܐ ܩܐܠܘܟܘܢ؟ ܐܬܪܐ ܕܥܝܪܩ ܝܠܗ، ܐܡܪܝܟܐ ܝܠܗ، ܦܪܢܣܐ ܝܠܗ؟ ܒܪܝܫ، ܡܢ ܡܓܕ ܐܡܪܢܘܟ ܐܚܢܝ ܠܐ ܫܩܠܚ ܡܢ ܐܬܪ̈ܘܬܐ، ܗܠ ܐܕܝܐ ܠܐ ܫܩܝܠܐ ܡܢ ܚܕ ܐܬܪܐ. ܝܘܚ ܫܩܝܠܐ ܡܢ ܛܟܣܝܬ̈ܐ ܬܒܝܠܝ̈ܐ، ܘܐܝܬܠܢ ܫܪܝܟܘܬܐ ܡܢ ܚܕܟܡܐ ܛܟܣܝܬ̈ܐ ܬܒܝܠܝ̈ܐ. ܐܝܬܠܢ ܚܕ ܡܛܟܣܬܐ ܝܠܗ headquarter ܕܝܗ ܝܠܗ ܓܘ ܣܘܝܣܪܐ، ܝܘܚ ܫܪܝܟܐ ܡܢܗ، ܐܘܦ ܙܐ ܝܘܚ ܫܪܝܟܐ ܡܢ ܚܕܟܡܐ ܡܛܟܣܝܬ̈ܐ ܦܪܢܣܝ̈ܐ، ܘܗܪ ܒܥܕܢܐ ܐܝܬ ܐܡܪܝܟܝ̈ܐ. ܐܝܢܐ ܐܡܪܝܟܝ̈ܐ ܒܕܗܝ ܥܕܢܐ ܐܚܪܝܬܐ ܗܘܝܪܗ ܡܢܢ ܩܐ ܡܥܡܪܬܐ ܕܒܬܘܬ̈ܐ ܕܐܢܝ ܕܝܢܐ ܒܕܝܪܐ ܠܕܫܬܐ ܕܢܝܢܘܐ. ܐܕܝܐ ܐܚܢܝ ܒܘܫ ܪܒܐ ܡܢ 68 ܒܬ̈ܐ ܥܒܝܕܝ ܠܢ reconstruction. ܡܥܡܪܚ ܠܗܘܢ ܘܐܢܫ̈ܐ ܕܝܪܗܘܢ ܠܐܢܝ ܒܬ̈ܐ، ܘܗܪ ܗܕܟ ܐܕܝܐ ܐܝܬܠܢ ܣܘܥܪ̈ܢܐ ܒܓܘܓܚ. ܐܢܝ ܡܢ ܚܕܟܡܐ ܡܛܟܣܝܬ̈ܐ ܝܢܐ، ܒܣ ܠܝܬ ܠܗ ܐܣܘܪܐ ܒܘܬ ܚܘܟܡܐ ܕܐܡܪܝܟܐ. ܝܥܢܝ، ܐܝܢܐ ܛܟܣܝܬ̈ܐ ܐܢܫܝ̈ܐ. ܝܥܢܝ، ܡܥܢܝܐ ܕܚܒܪܘܟ ܝܠܗ ܐܢܝ ܚܕܟܡܐ ܫܘܬܐܣ̈ܐ ܐܝܬܢ ܠܝܬ ܠܗ ܗܝܟ ܐܣܘܪܐ ܒܚܘܟܡܐ، ܗܝܟ ܚܘܟܡܐ، ܐܚܟܝ ܐܢܫܝ̈ܐ ܝܢܐ ܐܢܝ ܕܗܝܪܢܐ، ܐܝܐ ܝܠܗ ܡܥܢܝܘܟ. ܐܝܬܠܢ ܐܣܘܪܐ ܡܢ USIP. ܥܘܡܪ̈ܢܐ، ܐܚܢܝ ܠܐ ܝܘܚ ܫܩܝܠܐ ܡܢ ܥܘܡܪ̈ܢܐ، ܒܣ ܐܚܟܝ ܫܩܝܠܐ ܝܘܚ ܡܢ ܚܕܟܡܐ ܐܢܫ̈ܐ ܝܗܒܢ ܝܢܐ ܣܢܕܢ̈ܐ، individual، ܘܚܕܟܡܐ companies. ܝܥܢܝ private company، private sector، ܗܘܝܪܐ ܝܢܐ. ܘܐܝܬ ܚܕܟܡܐ ܝܠ̈ܐ ܡܢ ܓܘ ܐܡܪܝܟܐ، ܝܥܢܝ ܗܘܝܪܐ ܝܢܐ ܒܚܕ ܡܢܕܝ ܒܨܘܪܐ، ܒܣ ܗܘܐ ܒܣܝܡܐ ܪܒܐ. ܐܝܢܐ ܗܘ ܡܢܕܝ ܒܘܫ ܪܒܐ، ܗܝܪܬܐ ܒܐܬܝܐ ܝܠܗ ܡܢ ܛܟܣܝܬ̈ܐ ܬܒܝܠܝ̈ܐ ܐܢܫܝ̈ܐ. ܘܐܝܬ ܓܘ ܕܐܢܝ ܣܘܥܪ̈ܢܐ ܕܝܘܚ ܒܥܒܕܐ ܩܐ educating، ܩܐ ܡܠܦܬܐ، ܦܪܝܫܐܝܬ ܡܢ USIP ܦܠܝܚܐ ܝܘܚ، معهد السلام الأمريكي، ܘܗܪ ܐܘܢ ܝܠܗ ܐܣܝܪܐ بالكونغرس، ܝܥܢܝ ܗܝܪ̈ܝܬܗ ܝܢܐ ܡܢ كونغرس، ܦܪܝܫܐܝܬ ܩܐ ܕܐܢܝ ܣܘܥܪ̈ܢܐ ܕܒܢܝܬܐ ܕܫܠܡܐ. ܘܗܪ ܒܗܝ ܥܕܢܐ ܡܢ ܚܕܟܡܐ ܛܟܣܝܬ̈ܐ ܝܢܐ ܐܣܝܪ̈ܐ ܒ European Commission. ܐܝܬܠܢ ܗܠܬܐ ܘܣܩܠܬܐ، ܘܐܬܐ ܠܢ ܗܝܪ̈ܝܬܐ ܡܢ European Commission. ܘܡܢ United Nations ܠܝܬ ܠܘܟܘܢ ܗܝܟ ܗܝܪ̈ܝܬܐ؟ ܠܐ، ܐܚܟܝ ܡܢ United Nations ܐܝܬܠܢ ܐܣܘܪ̈ܐ ܨܦܝܝ، ܪܒܐ ܐܣܘܪ̈ܐ ܨܦܝܝ، ܐܝܢܐ ܦܠܚܐ ܝܘܚ ܡܢܝܗܝ ܓܘ ܣܘܥܪܢܐ ܕreconciliation. Reconciliation ܩܐ ܓܘ ܕܫܬܐ، ܦܠܚܐ ܝܘܚ ܡܢܝܗܝ، ܒܣ ܐܚܟܝ ܐܢܝ ܗܝܪܝ ܒlogistic، بخبرات. ܝܥܢܝ ܝܗܒܝ expertise ܩܐ ܗܝܪܬܐ، ܝܥܢܝ ܠܐ ܙܘܙܢܝܬܐ، ܒܣ ܝܗܒܝ ܗܝܪ̈ܝܬܐ بالخبرة والمشورة، ܝܥܢܝ ܕܐܟܝ advisor ܒܚܕܟܡܐ ܦܘܠܚܢ̈ܐ ܕܐܟܝ ܐܝܬܠܢ ܗܠܬܐ ܘܫܩܠܬܐ ܓܘ ܕܐܗܐ ܡܢܕܝ. ܪܒܐ ܨܦܝܝ. ܐܚܬܘܢ ܚܕܪܝܬܘܢ ܒܚܐܪܘܬܐ ܓܘ، ܐܢ ܗܘܝܐ ܓܘ ܓܪܒܝܐ ܝܢ ܓܘ ܒܓܕܕ ܘܕܘܟܢ̈ܐ ܐܚܪ̈ܢܐ، ܗܝܟ ܥܓܙܝ ܠܘܟܘܢ ܐܢܫ̈ܐ ܕܚܘܟܡܐ ܝܢ سيطرات، ܝܢ ܐܝܬܠܘܟܘܢ مشاكل ܡܢ ܕܐܢܝ ܝܢ problem؟ ܠܐ، ܗܠ ܐܕܝܐ ܠܝܬܠܢ ܐܚܢܢ، ܐܘܐ ܒܫ ܕܝܢ ܚܡܘܪܒܝ ܝܠܗ ܪܒܐ ܡܝܘܩܪܐ، ܗܠ ܐܕܝܐ ܠܝܬܠܢ ܚܕ ܩܛܪܐ ܓܘ ܕܐܗܐ ܩܨܬ، ܐܢ ܕܝܠܗ ܓܘ ܓܪܒܝܐ ܕܥܝܪܩ ܝܢ ܟܠ ܫܘܦܢ̈ܐ ܐܚܪ̈ܢܐ ܕܥܝܪܩ، ܠܝܬܠܢ ܚܕ ܩܛܪܐ ܒܕܗܝ ܩܨܬ. ܡܢ ܡܓܕ، ܗܠ ܐܕܝܐ ܠܝܬܠܢ ܚܕ، ܣܒܒ ܡܨܝܚ ܡܛܚ ܠܟܠ ܕܘܟܢ̈ܐ، ܐܝܬ ܗܘܐ ܠܢ ܚܕܟܡܐ ܡܢܕܝܢ̈ܐ، ܚܕܟܡܐ ܕܘܟܢ̈ܐ، ܐܝܬ ܗܘܐ ܠܢ ܚܕܟܡܐ ܥܣܩܘܬܐ، ܒܣ ܠܐ ܗܘܐ ܒܣܒܒ ܕܚܡܘܪܒܝ، ܒܣ ܝܗܘܐ ܒܣܒܒ أحوال ܟܠܗ. ܝܥܢܝ ܪܒܐ ܓܗ̈ܐ ܠܐ ܡܨܝ ܡܛܝ ܠܣܢܓܪ، ܡܛܝ ܚܕܟܡܐ ܗܝܪ̈ܝܬܐ ܩܐ ܐܝܙܝܕܝ̈ܐ ܓܘ ܣܢܓܪ، ܒܣ ܒܣܒܒ ܐܝܬ ܗܘܐ ܩܨܬ ܕ conflict ܒܝܠ ܒܓܕܕ ܘܐܪܒܝܠ، ܝܢ ܬܡܐ ܐܝܬܢ ܚܕܟܡܐ ܟܘܬܫ̈ܐ ܒܝܠ ܐܝܢܐ ܬܡܐ PKK ܝܢ حزب ديمقراطي ܝܢ حشد، ܚܕ ܒܝܠ ܕܐܢܝ، ܐܘܐ ܟܘܬܫܐ ܕܝܠܗ ܒܝܢܝܗܝ، ܚܕ ܓܗܐ ܗܘܐ ܠܢ ܥܣܩܘܬܐ ܩܐ ܥܒܪܬܐ، ܒܣ ܐܚܢܝ ܗܡܫܐ ܡܝܩܪܝ ܠܢ ܟܠܗ، ܣܒܒ ܐܚܢܝ ܐܡܪܢ ܠܝܬܠܢ ܫܘܠܐ، ܐܚܢܝ ܟܘܬܫܐ ܕܝܠܗ ܗܘܝܐ ܒܝܢܬܘܟܘܢ، ܣܒܒ ܐܚܢܝ ܒܥܝܚ ܡܛܚ ܠܐܢܫ̈ܐ، ܐܢܫ̈ܐ ܣܢܝܩ̈ܐ. ܪܒܐ ܨܦܝܝ. ܓܘ ܚܕ ܚܘܪܙܐ ܐܢܬ ܦܠܝܛܬ ܗܘܐ ܚܕ فضائية ܝܢ ܚܕ ܦܪܣ ܚܙܘܐ ܡܪܘܢܐ ܒܚܫܒܢ ܐܢ ܠܝܢ ܒܓܠܛܐ ܝܗܘܐ شرقية، ܗܡܙܘܡܐ ܝܗܘܐ ܘܐܢܬ ܗܡܙܘܡܐ ܝܬ ܗܘܐ ܒܘܬ ܫܩܠܬܐ ܕܒܬܘ̈ܬܐ ܕܚܕܟܡܐ ܟܪ̈ܣܛܝܢܐ ܓܘ ܒܓܕܕ، ܐܢܝ ܕܝܢܐ ܫܒܝܩܐ ܠܒܬܘ̈ܬܐ ܘܚܝܫܐ، ܘܐܬܝܐ ܝܢܐ تزوير ܥܒܝܕܐ ܝܢܐ، ܐܢ ܒܬܘ̈ܬܐ ܦܝܫܐ ܝܗܘܐ ܙܘܒܢܐ. ܐܢܬ ܗܘܝܪܘܟ ܪܒܐ، ܘܚܕ ܡܢܕܝ ܟܪܝܐ ܒܘܬ ܕܐܗܐ ܗܝܪܬܘܟܘܢ، ܡܘ ܡܨܝ ܠܘܟܘܢ ܥܒܕܝܬܘܢ؟ ܝܥܢܝ ܗܠ ܐܕܝܘܡ ܝܘܡܐ، ܐܕܝܘܡ ܐܗܐ ܩܨܬ ܒܓܘܓܐ ܝܠܗ ܘܝܘܡܐܝܬ ܐܝܬ ܩܛܪ̈ܐ ܒܡܠܘܐܐ ܕܝܬ ܡܪܐ، ܒܙܒܛܬ ܡܘܠܟܢ̈ܐ ܘܒܚܕ ܐܘܪܚܐ ܕܠܝܒܐ وتزوير ܘܫܚܠܦܬܐ ܕܘܪܩܐ ܘܗܠܒܬ ܐܚܢܢ ܡܢ 2014 ܒܝܪܚܐ ܕ4، ܝܪܚܐ 3، 4، ܐܢܐ ܦܬܚ ܠܝ ܐܗܐ ܡܠܘܐܐ ܡܢ France Presse. France Presse ܩܡ ܥܒܕܐ ܠܗ ܚܕ ܩܨܬ، ܘܦܠܝܛ ܠܗ ܝܥܢܝ ܠܟܠ ܐܢܝ news agencies، وكالات الأنباء. ܗܪ ܒܗܝ ܥܕܢܐ ܐܢܫ̈ܐ ܕܝܢ ܕܥܕܬܐ ܙܕܝܐ ܗܘܘ، ܗܕܡ̈ܐ ܕܦܪܠܡܢ ܩܝܡ ܠܗܘܢ ܟܝܪܗܘܢ ܐܗܐ ܡܢܕܝ، ܦܪܝܫܐܝܬ ܐܢܝ ܝܠܕ̈ܐ ܕܗܕܡ̈ܐ ܕܙܘܥܐ، ܚܕ ܡܢ ܡܛܪ̈ܢܐ ܐܡܝܪܗ ܩܐܠܝ، ܘܝܠܝܡ، ܩܡܘ ܦܬܝܚ ܠܘܟ ܐܝܐ ܡܠܘܐܐ، ܐܢܫ̈ܐ ܕܝܢ ܒܙܕܥܝ ܚܕܐ ܓܗܐ ܐܚܪܬܐ، ܒܪܝܫܐܝܬ ܕܝܢܐ ܒܕܪ، ܒܠܟܐ ܕܝܢܐ ܕܝܪ̈ܢܐ ܘܚܕܐ ܓܗܐ ܐܚܪܬܐ ܥܒܕ ܠܘܟ ܐܗܐ ܡܢܕܝ. ܐܡܝܪܝ ܩܐܠܗ ܐܚܢܝ ܩܡܘ ܒܢܟܪܚ، ܐܝܐ ܩܨܬ موجودة ܝܠܗ، ܣܒܒ ܐܚܢܢ يوميا ܐܬܐ ܠܢ ܐܢܫ̈ܐ ܒܫܟܝܐ ܠheadquarter ܕܝܢ، ܐܘܐ ܝܠܗ ܫܩܝܠܐ ܡܠܟܢܐ ܕܝܗ، ܐܘܐ ܝܢܐ ܥܒܝܕܐ تزوير ܟܡܦܝܠܐ، ܡܙܘܒܢܐ ܒܝܬܗ ܘܗܘ ܠܐ ܝܠܗ ܐܟܐ، ܚܕܟܡܐ ܡܢܗ ܐܝܬ ܗܘܐ ܠܗ مصالح، ܝܥܢܝ ܐܝܬ ܠܗ معمل بلوك، معمل ܠܐ ܝܕܥܢ ܡܘ، ܙܒܝܛܘܢܐ ܡܢܗ، ܘܐܢܝ ܐܕܝܐ ܡܦܠܘܚܐ ܘܙܒܘܢܐ، ܚܕܟܡܐ ܐܝܬ ܗܘܐ ܠܗ عمارات ܓܘ ܒܓܕܕ، ܡܘܬܝܐ ܝܢܐ ܐܢܫ̈ܐ، ܡܘܬܒܐ ܠܗ إيجار ܓܘ ܕܐܢܝ عمارات ܘܐܢܝ ܫܩܠܝ ܠܗ إيجار. ܪܒܐ ܩܨܬ̈ܐ ܐܢ ܐܡܪܢܘܟ ܝܠܗ، ܐܚܢܝ ܟܠ ܐܢܝ ܥܒܝܕܝ ܠܢ documentation، ܘܫܩܠ ܠܝ مذكرة ܩܡ ܢܒܠܢ ܠمجلس القضاء الأعلى. ܝܥܢܝ، ܒܕܝܢܬܐ. Judiciary Council، High Judiciary Council، ܘܩܡ ܡܩܪܒܢ، ܣܒܒ ܐܝܓܗ ܕܩܡ ܚܙܝ ܠܝ ܐܢܐ ܦܠܛ ܠܝ ܠشرقية ܘܗܡܙܡ ܠܝ، ܐܝܐ ܗܡܙܡܬܐ ܩܕܡܝܬܐ ܝܗܘܐ 2014، مجلس القضاء ܐܡܝܪܗ، ܗܘܡܙܡ ܠܗ ܡܢܝ، ܐܡܝܪܗ ܩܐܠܝ، ܘܝܠܝܡ، ܐܗܐ ܡܠܘܐܐ ܡܘܝܐ ܠܘܟ ܓܘܗ ܫܡܐ ܕرجال قضاء، ܝܢܐ ܡܘܪܛܐ ܓܘ ܕܐܝܐ ܩܨܬ. ܝܢܐ ܚܕܟܡܐ محامية ܘܚܕܟܡܐ judges ܥܒܝܪܐ ܝܢܐ involve ܓܘ ܕܐܝܐ ܩܨܬ. ܚܕܟܡܐ ܓܒ̈ܐ ܚܝܠܢ̈ܐ، ܓܒ̈ܐ ܓܘܪ̈ܐ ܕܐ. ܘܓܒ̈ܐ ܘعصابات ܘܐܝܬ موظفين ܓܘ دوائر دولة ܘܓܘ دوائر عقاري ܟܠܗ، ܝܢܐ ܥܒܝܪܐ ܓܘ ܕܗܘ ܡܠܘܐܐ. ܣܒܒ ܩܨܬ ܐܝܒܗ ܙܘܙܐ. ܒܥܕܢܗ ܐܢܐ ܙܝܠ ܠܝ ܐܡܝܪܝ ܐܢܐ ܝܢܐ document، ܐܢܐ ܝܢܐ ܩܨܬ̈ܐ، ܐܚܢܝ ܠܐ ܡܕܓܘܠܐ ܘܠܐ ܐܢܐ ܘܐܢܐ ܐܝܬܠܢ ܟܠܗ ܐܢܐ شكاوي ܕܐܢܫ̈ܐ، ܗܘܢܐ ܫܟܝܐ، ܘܐܢܐ ܐܝܬܠܘܟܘܢ محامية، ܐܢܐ ܗܘܢܐ ܥܒܝܕܐ ܟܡܦܝܠܬ ܘܡܙܘܪܐ. ܘمحامية ܐܢܐ، رجال قانون ܐܢܐ ܗܝܘܪܐ ܐܢܫ̈ܐ ܩܐ ܓܢܒܐ. ܐܝ، ܩܐ ܓܢܒܐ. ܗܠܒܬ، ܐܝ ܥܕܢܐ ܐܡܝܪܝ، ܐܘܐ ܝܗܘܐ ܚܕ ܡܢ، ܝܥܢܝ، قضاة ܓܘܪ̈ܐ ܓܘ محكمة الاتحادية. ܐܡܝܪܗ ܩܐܠܝ ܘܝܠܝܡ، ܐܢܐ ܠܐ ܝܘܢ ܡܚܫܒܐ ܐܝܬܠܘܟܘܢ ܗܕܟܐ ܩܨܬ، ܟܠ ܡܢܕܝ، ܐܡܝܪܗ ܐܚܢܝ ܟܠ ܩܨܬ ܕܝܠܗ ܡܛܝܬܐ ܩܡ court، محكمة، ܒܚܝܪܚ ܒܝܗ. ܐܝ ܩܨܬ ܕܠܐ ܝܠܗ ܐܬܝܐ ܚܕ ܫܟܝܐ، ܐܚܢܝ ܠܐ ܡܨܚ ܦܠܚܚ ܐܠܗ. ܣܒܒ ܪܒܐ ܐܝܬ ܗܘܐ ܐܢܫ̈ܐ ܠܐ ܝܢܐ ܙܝܠܐ ܫܟܝܐ، ܠܐ، ܒܙܕܥܐ ܝܢܐ. ܝܥܢܝ ܐܢ ܐܙܠ ܫܟܝ ܕܪܬ ܝܘܡܐ ܒܐܬܝ ܐܠܗ ܠܒܝܬܗ، ܝܢ ܫܩܠܝ ܒܢܘܢܗ، ܝܢ ܒܥܒܕܝ ܠܗ kidnapping، ܒܕܐ ܒܫܒܩܐ ܝܠܗ ܩܨܬ ܫܬܩܐ ܝܠܗ. ܝܥܢܝ، ܡܘܚܒܪܝ ܚܕ ܝܠܐ ܩܐܠܝ ܡܢ ܟܢܕܐ، ܐܡܝܪܗ ܩܐܠܝ ܪܒܝ ܐܝܬܠܝ ܚܕ ܥܦܪܐ ܘܠܐ ܓܘ ܒܝܥ ܠܢ ܒܕܐ. ܡܫܘܕܪܝ ܐܢܫ̈ܐ ܦܠܛ ܠܗ ܬܪܝ، ܗܘܢܐ ܒܢܝܐ ܬܪܝ ܒܬ̈ܐ، ܐܝܬ ܗܘܐ ܠܗ ܐܪܥܐ، ܗܘܢܐ ܒܢܝܐ ܬܪܝ ܒܬ̈ܐ ܓܘ ܕܗܝ ܐܪܥܐ ܕܝܗ. ܐܡܝܪܗ ܡܘ ܥܒܕܢ؟ ܐܡܝܪܝ ܡܘ ܒܥܒܕܬ؟ ܐܕܝܐ ܠܐ ܡܨܝ ܬܠܚܝ ܠܗ ܐܢܐ ܒܬ̈ܐ، ܓܪܓ ܥܒܕܬ deal. ܓܪܓ ܥܒܕܬ deal، ܠܐ ܡܨܬ ܥܒܕܬ ܚܕ ܡܢܕܝ ܐܚܪܢܐ. ܘܗܪ ܒܗܝ ܥܕܢܐ، ܝܥܢܝ، ܚܙܝ ܐܢ ܐܡܬܢܢܘܟ ܝܠܗ ܩܨܬ، ܝܥܢܝ، ܚܕ ܕܐܟܝ ܐܡܪܝ ܐܚܢܝ ܐܡܪܚ ܠܗ ܒܫܪܛܝ ܩܢܢ̈ܐ ܓܘ ܪܫܐ ܕܚܕ. ܝܥܢܝ، ܚܕ دكتور ܓܘ، ܘܗܠܒܬ طبعاً ܐܢܐ ܒܬ̈ܐ ܐܝܟܐ ܝܢܐ؟ ܓܘ ܪܒܐ ܕܘܟܢ̈ܐ ܪ̈ܫܝܐ ܓܘ ܒܓܕܕ، ܓܘ شارع فلسطين، ܓܘ كرادة، ܓܘ عرصات، ܓܘ جادرية، ܓܘ منصور. ܝܥܢܝ، ܟܠ ܒܝܬܐ ܕܚܙܬ 600، 700 ܡܬܪ̈ܐ، ܝܥܢܝ، ܗܘ ܡܢܕܝ ܒܨܘܪܐ، ܒܨܘܪܐ 300 ܡܬܪ̈ܐ. ܘܟܠ ܒܝܬܐ ܕܩܪ ܦܠܓܐ ܕܡܠܝܘܢ ܕܘܠܪ̈ܐ. ܗܘ ܒܨܘܪܐ، ܒܨܘܪܐ ܕܩܪ ܦܠܓܐ ܕܡܠܝܘܢ ܕܘܠܪ̈ܐ. ܗܝ ܛܝܡܢ̈ܐ ܕܘܟܢ̈ܐ ܝܢܐ. ܕܘܟܢ̈ܐ ܛܝܡܢ̈ܐ. ܚܕ ܡܢ ܕܗܘܐ ܓܘ شارع فلسطين، ܐܝܓܗ ܕܗܘܐ ܠܗ ܩܛܠܐ ܓܘ ܒܓܕܕ 2007، 2008، ܩܡ ܝܗܒܠ ܠܗ ܒܝܬܐ، ܐܡܝܪܗ ܐܡܢܐ ܟܣ ܫܒܒ̈ܐ، ܐܡܝܪܗ ܚܡܬ ܠܗ ܘܗܠ ܐܝܓܗ ܕܕܝܪܐ ܝܢܐ. ܕܝܪܐ ܝܠܗ 2010، ܐܡܝܪܗ ܫܒܒ̈ܐ ܐܢܐ ܒܥܝܢ ܕܝܪܢ ܠܒܝܬܝ. ܗܘ ܡܘ ܥܒܝܕܐ؟ ܡܘܓܘܪܐ ܒܪܘܢܗ ܘܡܘܬܒ ܠܗ ܓܘ ܒܝܬܐ ܕܐܘܐ دكتور ܣܘܪܝܐ. ܐܡܝܪܗ ܐܢܬ ܟܠܗ ܗܘܢܘܟ ܐܝܬ ܕܐ ܒܝܗܒܢܘܟ ܝܠܗ ܒܝܬܐ؟ ܝܒܐ ܕܐܟܝ ܠܐ ܝܗܒܬ ܠܗ، ܐܘܐ ܒܝܬܐ ܕܝܝ ܝܠܗ. ܦܠܛ ܠܗ ܐܡܝܪܗ ܠܐ. ܐܬܐ ܠܗ ܙܝܠ ܠܗ ܠܚܘܟܡܐ، ܕܝܪܗ ܐܡܝܪܗ ܐܢܐ ܘܢܝ ܐܘܐ ܗܠܐ ܙܒܢ ܠܗ ܩܐ ܕܝܝ. ܝܐܒܐ ܡܙܘܒܢ ܠܗ ܟܐܢܐ ܘܪܩܐ ܦܘܠܛܐ ܟܠܗ ܘܪܩܐ مزور، ܘܝܠܗ ܡܙܘܒܢܐ وكذا، ܘܡܘܝܐ وكالات ܟܠܗ ܡܠܝܒܐ، ܘ110 ܕܒܬ̈ܐ ܒܥܝܐ ܐܘܪܚܐ. ܝܥܢܝ ܩܨܬ ܪܒܐ ܝܪܝܟܬܐ ܝܠܗ، ܚܕܟܡܐ ܡܢܝܗܝ، ܐܚܢܝ ܡܘ ܥܒܕ ܠܢ، ܚܕܟܡܐ ܡܢܝܗܝ ܫܪܝ ܠܢ، ܐܕܝܐ ܐܝܬ ܚܕ أمر ديواني ܒܥܕܢܐ ܕܢܘܪܝ المالكي ܥܒܝܕܐ ܠܗ، أمر ديواني 101 ܫܡܗ، ܐܘܐ ܐܝܬ ܠܗ ܚܩܘܬܐ ܚܘܟܡܐ ܕܡܦܠܛ ܚܝܠܐ، ܕܠܐ ܚܫܬܐ المحاكم. ܝܥܢܝ ܐܢ ܐܝܬܠܘܟ ܐܝ ܟܪܣܛܝܢܐ ܕܒܝܬܘܟ ܫܩܝܠܐ ܝܠܗ ܠܐܟܐ، ܐܙܠܬ ܒܡܘܓܒ ܕܐܘܐ أمر، ܡܦܠܛܝ ܠܘܟ ܚܝܠܐ ܒܐܙܠܝ ܠܗܘ ܒܝܬܐ، ܡܦܠܛܝ ܠܗ. ܚܕܟܡܐ ܒܬ̈ܐ ܥܒܕ ܠܗܘܢ ܗܕܟܐ، ܐܢ ܐܚܪܢܐ ܠܐ، ܒܐܬܝܐ ܝܠܗ قوة ܟܠܗ ܒܦܠܛܐ ܝܠܗ ܡܢܗ عميد، مقدم، وقوة ܚܝܠܢܬܐ، ܓܘܪܐ ܕܥܣܟܪ. ܦܠܛܐ ܥܣܟܪ. ܛܥܝܢܐ ܠܒܝܬܐ، ܐܡܪܐ ܝܠܗ ܐܢܐ ܗܘܢܐ ܘܪܩܐ، ܐܘ ܗܘܢܐ ܡܙܒܢ ܠܗ ܩܐܠܝ ܡܕܓܘܠܐ ܠܗ، ܕܓܘܠܐ ܠܗ ܠܘܟܘܢ. ܐܝܓܗ ܗܘ ܡܘ ܒܥܒܕ، ܝܥܢܝ ܗܘ ܓܘܪܐ ܕܥܣܟܪ ܡܘ ܒܥܒܕ، ܐܡܪ ܠܐ ܡܨܢ، ܓܪܓ ܐܙܠܬܘܢ ܐܝܐ ܠcourt، ܐܢܐ ܠܐ ܡܨܢ، ܐܢܐ ܝܗܒܠܝ ܝܢܐ أمر، ܒܣ ܐܢ ܕܝܠܗ ܩܨܬ ܗܘܠܗ ܩܘܪܒ ܡܙܒܢ ܠܗ، ܐܝܓܗ ܗܘ ܟܠܗ ܠܝܒܐ، ܒܬܪ ܗܕܟ ܐܝܐ تسويف، مماطلة، ܘܦܝܫܐ ܝܠܗ ܒܫܢ̈ܐ ܒܫܢ̈ܐ. ܡܬܚܐ ܝܠܗ ܩܨܬ. ܚܕܟܡܐ ܡܘ ܥܒܕ ܠܗܘܢ، ܚܕܟܡܐ ܡܢ ܡܪ̈ܘܬܐ ܕܐܢܝ ܒܬ̈ܐ، ܐܡܝܪܗ ܐܚܢܝ ܩܡܘ ܒܐܙܠܚ ܓܘ ܕܐܝܐ ܩܨܬ، ܗܪ ܫܘ ܙܒܢܚ ܠܗ ܦܠܓܐ ܕܛܝܡܐ، ܒܪܘܒܐ ܕܛܝܡܐ، ܥܠ الأقل ܚܕ ܡܢܕܝ ܡܛܐ ܠܢ، ܒܨܦܝܝ ܠܐ ܡܛܐ ܠܢ ܗܝܟ ܡܢܕܝ. ܪܒܐ ܡܢ ܐܢܫ̈ܐ ܓܘ ܕܘܪܐ، ܓܘ ܚܕܟܡܐ ܕܘܟܢ̈ܐ، ܩܡ ܙܒܢܝ ܠܗ ܒܬܝܗܝ ܒܚܕ، ܝܥܢܝ ܒܚܕ ܛܝܡܐ ܪܒܐ ܪܒܐ ܒܨܘܪܐ ܡܢ ܟܡܐ ܕܩܪ ܗܘܐ. ܝܥܢܝ ܐܢ ܗܘܐ ܒܝܬܐ ܕܩܪܢܐ ܐܡܪܚ ܦܠܓܐ ܕܡܠܝܘܢ، ܙܒܘܢܐ ܝܠܗ ܒ150,000. ܝܥܢܝ ܒ100,000. ܐܚܟܝ ܚܕ ܡܢܕܝ ܫܩܠ، ܚܕ ܡܢܕܝ ܡܛܝ ܠܗ. ܐܚܟܝ ܚܕ ܡܢܕܝ ܫܩܠ. ܐܝܓܗ ܐܚܢܢ ܡܨܝ ܠܢ ܓܘ ܚܕܟܡܐ ܒܬ̈ܐ، ܦܘܠܛ ܠܢ ܚܕܟܡܐ، ܝܥܢܝ ܐܕܝܘܐ ܙܝܠܗ ܠcourt. ܐܝܡܢ ܙܝܠ ܠܝ ܩܐ رئيس السلطة القضائية، ܐܡܝܪܝ ܩܐܠܗ ܡܘ ܝܠܗ ܩܨܬ؟ ܝܥܢܝ ܠܐ ܒܪܐ ܗܕܟܐ ܐܟܐ، ܝܥܢܝ ܐܢܬ ܐܚܢܝ ܓܘ ܥܝܪܩ ܬܠܬܐ authorities، executive authority اللي ܝܠܗ ܚܘܟܡܐ، legislative authority اللي ܝܠܗ برلمان، ܘܐܚܬܘܢ ܝܘܬܘܢ judiciary authority. زين، ܐܚܬܘܢ ܝܘܬܘܢ ܚܕ سلطة ܚܝܠܢܬܐ، ܩܡܘ ܠܐ ܝܬܘܢ ܫܪܝ؟ ܐܡܪܐ ܐܚܢܝ ܦܠܘܛܚ ܦܘܣܩܢܐ ܓܘ court، ܓܘ محكمة، ܐܡܪܚ ܐܘܐ ܒܝܬܐ ܕܪܒܝ ܕܝܘܝܕ ܐܠܒܙܝ ܝܠܗ. ܒܣ ܐܝܢܐ ܓܪܓ ܦܠܛܐ قوة تنفيذية ܩܕ ܥܒܕܐ ܠܗ ܐܝܐ. ܐܟܐ ܚܠܠ ܐܡܪܐ ܕܪܝܐ ܝܠܗ، ܚܕ ܕܪܝܐ ܒܪܫ ܕܗܘ ܐܚܪܢܐ. ܐܚܢܝ ܠܐ ܝܠܗ ܓܢܝܢ، ܐܚܢܝ ܐܝܟ، ܝܥܢܝ قضاة ܠܐ ܝܠܗ ܓܢܝܢ، ܐܚܢܝ ܫܩܠܚ ܦܘܣܩܢܐ، ܐܝܢܐ ܓܪܓ ܕܥܒܕ ܠܗ تنفيذ، ܕܥܒܕ ܠܗ implementation، ܐܘܐ ܦܘܣܩܢܐ ܓܪܓ ܚܘܟܡܐ ܥܒܕ ܠܗ، ܚܘܟܡܐ ܠܐ ܝܠܗ ܒܥܒܕܐ. ܚܕ ܕܪܝܐ، ܝܥܢܝ، ܡܫܟܠܢܘܬܐ ܒܪܫ ܕܗܘ ܐܚܪܢܐ. ܘܗܕܟܐ ܝܠܗ، ܝܥܢܝ، ܐܝ ܩܨܬ. ܚܕܟܡܐ ܡܨܝ ܠܢ ܫܪܝ ܠܗܘܢ، ܒܣ ܐܚܢܝ ܗܘܐ ܠܢ ܥܒܕܐ متابعة. ܝܥܢܝ ܗܘ ܝܘܡܐ ܩܡ 10 ܝܘܡܢ̈ܐ، ܩܡ 10 ܝܘܡܢ̈ܐ، ܠܐ ܪܚܩܐ. ܚܘܪܝ ܝܠܗ ܐܪܡܢܝܐ ܡܘܚܒܪܗ ܩܐ ܕܝܝ ܡܢ ܐܪܡܝܢܝܐ. ܐܡܝܪܗ ܩܐܠܝ ܪܒܝ، ܐܠܗܐ ܫܒܩ ܠܘܟ، ܗܝܪ ܐܝܬ ܠܝ ܩܛܪܐ. ܡܘ ܝܠܗ ܩܨܬ؟ ܗܘܢ ܐܝܬ ܚܕܟܡܐ ܒܒܐ ܐܝܬ ܠܗ ܒܝܬܐ ܐܟܐ ܓܘ ܟܪܕܐ. ܒܒܐ ܕܗܘ ܝܠܐ ܚܘܪܝ، ܓܘܪܐ ܕ90. ܗܘܢ ܐܝܬ، ܠܐ ܝܕܥܢ ܡܘ ܐܝܬ ܗܘܐ ܠܗ ܚܕ ܩܨܬ ܕܘܪܩܐ، ܡܐ ܘܪܩܐ. ܐܡܝܪܗ ܒܥܒܕܚ ܠܗ ܥܒܕ وكالة ܩܐ محامي. ܚܝܫܐ ܝܠܗ ܩܕ موقع وكالة، ܚܝܫܐ ܝܠܗ ܡܚܝܐ ܨܒܘܬܐ ܩܐ أنه تنازل ܠܒܝܬܐ. ܠܐ ܝܕܥܢ ܡܣܟܢܐ. ܩܝܡܐ ܒܬܪ ܟܡܐ ܝܘܡܢ̈ܐ ܐܡܝܪܗ ܝܐ ܒܝܬ، ܗܘܠܘܟ ܡܙܘܒܢܐ ܒܝܬܘܟ. ܗܘܠܘܟ ܡܙܘܒܢܐ ܒܝܬܘܟ، ܕܐܟܝ ܡܙܘܒܢܐ ܒܝܬܝ؟ ܐܡܝܪܗ ܡܙܘܒܢܐ ܒܝܬܘܟ، ܗܘ ܐܓܙܠܗ ܐܝܢܐ ܗܪ ܐܘܢ ܨܒܘܬܐ ܕܝܗ ܝܠܗ ܡܚܝܬܐ ܘsign ܕܝܗ ܝܠܗ. ܐܡܝܪܗ ܐܢܐ ܩܡ ܐܡܪܝ ܠܝ ܒܥܒܕܬ وكالة ܕܚܕ ܩܨܬ، ܠܐ ܝܘܢ ܒܝܕܥܝܐ ܡܘ ܒܥܒܕܐ. ܘܐܕܝܐ ܩܨܬ ܗܘܐ ܠܗ، ܗܝ ܐܝܓܗ ܕܝܗ ܡܕܪ ܒܝܬܐ، ܕܐܟܝ ܡܕܪ ܠܗ؟ ܐܬܝܐ ܐܠܗ ܐܡܝܪܗ ܝܐ ܒܝܬ ܓܪܓ ܦܠܛ ܡܢ ܒܝܬܐ، ܣܒܒ ܒܝܬܐ ܕܝܢ ܝܠܗ ܡܙܘܒܢ ܠܗ. ܘܠܐ ܒܣ ܐܝܐ، ܐܡܪܐ ܐܚܢܝ ܝܘܚ ܠܘܟ ܚܕܟܡܐ ܙܘܙ̈ܐ، ܡܕܪ ܙܘܙ̈ܢ. ܐܢ ܠܐ ܩܒܠܬ ܗܝ ܡܕܪ ܙܘܙ̈ܢ، ܐܢܐ ܠܐ ܝܗܒܐ ܙܘܙ̈ܐ ܠܐ ܗܝܟ ܡܢܕܝ. ܘܗܪ ܗܕܟܐ ܝܠܗ. ܐܝ ܩܡ 10 ܝܘܡܢ̈ܐ. ܘܐܘ، ܡܘܪܝ ܐܗܐ ܡܢܕܝ ܐܘܦ ܓܘ إقليم ܐܝܬܢ؟ ܓܘ ܐܩܠܝܡܐ ܠܐ، ܠܝܬ ܗܕܟܐ ܡܢܕܝ، ܒܣ ܓܘ ܐܩܠܝܡܐ ܐܝܬ ܒܘܫ ܚܪܒܐ ܡܢܗ. ܓܘ ܐܩܠܝܡܐ ܡܬܘ̈ܬܢ ܝܠܗ ܙܝܕܐ، ܐܝܬ تجاوزات ܠܡܬܘ̈ܬܐ، ܐܝܬ ܒܘܫ ܪܒܐ ܡܢ 53 ܡܬܘ̈ܬܐ، ܐܝܬ encroachment ܐܠܗ. ܐܬܬ ܓܘ منطقة ܙܟܘ، ܐܝܬ ܓܘ ܕܝܪܒܘܢ، ܩܪܘܠܐ، ܐܝܬܢ ܓܘ ܒܪܘܪ ܗܪ ܐܝܬ ܡܬܘܬ̈ܐ، ܓܘ ܨܦܢܐ، ܐܝܢܫܟܐ، ܕܘܕܝܐ، ܒܠܝܓܢܐ، ܗܪ ܒܗܝ ܥܕܢܐ ܐܝܬܢ ܓܘ ܣܪܣܝ ܐܝܬܢ تجاوزات، ܡܝܙܐ ܓܘ منطقة ܕܒܪܘܪ، ܟܠ ܐܢܝ ܡܬܘܬ̈ܐ، 53 ܡܬܘܬ̈ܐ ܐܝܬܠܢ ܝܕܥܢ ܐܢܐ ܚܕ ܒܚܕ ܩܨܬ ܕܝܗ، ܒܝܕܪܐ ܓܘ ܙܟܘ، ܝܥܢܝ ܪܒܐ ܝܢܐ ܡܬܘܬ̈ܐ. ܐܢ ܐܬܬ ܓܘ ܥܢܟܒܐ، ܪܒܐ ܡܢ ܐܢܝ ܡܠܟܢ̈ܐ ܕمطار، ܕܝܢܐ ܫܩܝܠܐ ܩܐ مطار على أساس النفع العام ܝܠܗ ܘܩܐ استثمار ܐܪ̈ܥܬܐ، ܐܢ ܐܝܬܢ ܓܘ ܒܪܘܪ، ܡܬܐ ܕܝܝ ܐܢܐ ܫܩܠ ܗܠ ܐܕܝܐ ܠܐ ܡܨܚ ܒܢܚ ܓܘܗ ܓܘ ܒܪܘܪ. ܐܢܝ ܕܐ 10 ܕܘܢܡ̈ܐ ܗܘܢ ܫܩܝܠܐ ܡܬܐ ܕܝܠܗ ܩܘܪܒܐ، ܐܡܪܐ ܝܠܗ ܐܢܐ ܣܒܝ ܐܡܝܪܐ ܝܠܗ ܐܝ ܐܪܥܐ ܕܝܘܟܘܢ ܙܪܥܚ ܗܘܐ ܠܗ. ܝܐܒܐ ܟܡܝ ܘܪܩܐ ܒܝܗ ܣܒܘܟ ܝܢ ܢܢܘܢܬܝ ܐܡܪܐ ܝܠܗ ܐܝ ܐܦܪܐ ܕܝܢ. ܘܗܪ ܗܕܟ ܠܝܬܢ، ܘܐܕܝܢܐ ܐܢܫ̈ܐ متنفذين، ܐܝܢܐ ܚܕܟܡܐ ܐܢܫ̈ܐ ܐܣܝܪ̈ܐ ܒܓܒ̈ܐ، ܝܢ ܚܕܟܡܐ ܐܢܫ̈ܐ عشائر ܝܢܐ، زعيم عشيرة ܝܠܗ، ܓܪܓ ܐܝ ܕܦܠܫܬ ܡܢ عشائر ܠܐ ܡܨܐ ܐܚܢܝ ܩܕ ܥܒܪܚ ܓܘ ܕܗܝ ܩܨܬ. ܩܛܠܐ ܒܬ ܗܘܐ. ܫܡܥ ܗܘܐ ܠܘܟ ܩܨܬ ܩܡ ܚܕ ܫܢܬܐ ܝܗܘܐ ܗܘܐ ܓܘ ܢܗܠܐ، ܗܙܪܓܘܬ ܘܓܘ ܢܗܠܐ ܗܘܐ ܠܗ ܩܨܬ مظاهرات ܘܚܘܟܡܐ ܕܐܩܠܝܡܐ ܚܝܫܐ ܝܠܗ ܢܘܒܠܐ ܚܝܠܐ ܩܕ ܬܠܝܚ ܠܗ تجاوز. ܒܬܪ ܗܕܟ ܐܢܝ ܩܝܡܐ ܝܢܐ ܚܝܫܐ ܩܛܝ ܒܪܩܐ ܠܣܘܪܝܐ ܘܠܐ ܝܢܐ ܫܒܝܩܐ ܩܕ ܕܝܪܝ ܠܡܬܘܬ̈ܐ. ܩܨܬ ܪܒܐ ܝܪܝܟܬܐ ܝܠܗ. ܗܠܐ ܐܝܬ ܩܨܬ، ܝܥܢܝ ܐܝܬ ܓܘ ܢܗܠܐ ܐܝܬ، ܓܘ ܒܪܘܪ ܐܝܬܢ، ܓܘ ܙܟܘ ܐܝܬܢ، ܓܘ ܨܦܢܐ، ܓܘ ܥܩܪܐ، ܟܠ ܐܢܝ ܕܘܟܢ̈ܐ ܐܝܬ تجاوز. ܐܚܢܝ ܥܒܕ ܠܢ ܬܦܩܝܬ̈ܐ ܡܢ ܢܗܠܐ ܘܐܢܝ ܕܘܟܢ̈ܐ، ܝܥܢܝ ܓܘܪܒ ܠܢ ܕܗܝܪܚ ܗܘܐ ܐܝܟ ܡܨܝܬܢ، ܝܥܢܝ ܐܢܝ ܡܢܕܝܢ̈ܐ ܐܡܝܪܐ ܠܢ، ܗܘܡܙܡ ܠܢ ܡܢ مختار ܕܢܗܠܐ ܘܕܘܟܢ̈ܐ ܐܚܪ̈ܢܐ. ܐܝ ܕܡܓܕ ܩܨܬ ܪܒܐ ܟܬܘܢ ܝܠܗ، ܡܠܬܢ ܦܘܪܦܣܠܗ. ܡܝܩܪܐ ܘܝܠܝܡ، ܟܡܐ ܝܢܐ ܡܢܝܢܐ ܕܐܬܘܪ̈ܝܐ ܝܢ ܟܪ̈ܣܛܝܢܐ ܓܘ ܒܓܕܕ ܦܝܫܐ؟ ܦܠܛܝ 150,000. ܐܝܬܠܢ 150,000 ܓܘ ܒܓܕܕ. 150,000. ܟܠܗ عراق، ܝܥܢܝ، ܡܛܝ، ܝܥܢܝ ܐܚܢܝ ܝܗܒܚ ܠܗ ܐܝܟ ميديا ܚܕ ܩܠ ܓܕ ܡܠܝܘܢ، ܒܣ ܠܐ ܦܠܛܝ ܟܠܗ، ܝܠܗ 350 ܠ400,000 ܓܘ ܟܠܗ عراق، ܟܪ̈ܣܛܝܢܐ ܕعراق. ܥܠܬܐ ܕܦܫܡܬܐ ܝܠܗ. ܒܘܩܪܐ ܐܚܪܝܐ، ܩܕܡ ܡܢ ܐܙܠܢ ܠܒܥܘܬܘܟ، ܬܚܡܢܝܬܘܟ ܒܕܐܢܝ ܓܒܝܬ̈ܐ ܕܝܢܐ ܗܘܝܐ، ܟܠܢܐܝܬ. ܡܢ ܡܓܕ ܐܢܐ ܡܢ ܓܒܝܐ ܐܕܝܐ، ܓܒܝܬ̈ܐ ܝܠܗ ܚܘܫ business، ܝܥܢܝ ܪܒܐ business ܪܫܝܬܐ ܝܠܗ. ܝܥܢܝ ܩܕ ܦܝܫܬ member of parliament business ܝܠܗ، ܝܥܢܝ ܠܝܬ ܣܢܝܩܐ ܪܒܐ، ܣܢܝ، ܝܥܢܝ ܩܢܝܬܐ ܝܠܗ ܪܒܬܐ ܡܢ ܙܘܙܐ، ܡܢ ܐܢܝ صفقات ܕܒܪܝ ܓܘ برلمان، ܐܢܝ deals ܒܪܝ. ܪܒܐ ܚܘܫ business ܝܠܗ. ܐܕܝܐ ܪܒܐ ܝܢܐ ܪܚܛܐ، ܠܐ ܩܐ ܬܫܡܫܬܐ ܕܥܡܐ، ܒܣ ܩܐ ܕܗܝ business، ܩܐ ܩܢܝܬܐ. ܝܥܢܝ ܒܚܫܒܢ، ܝܥܢܝ ܩܢܝܬܐ. ܐܕܝܐ ܐܢ ܐܡܪܝ ܗܘܐ ܐܕܝܐ، ܗܘ ܕܪܚܛ ܠبرلمان ܠܐ ܫܩܠ salary، ܒܣ ܐܚܟܝ ܚܕ ܡܢܕܝ ܒܝܗܒܝ ܠܗ مكافآت بسيطة. ممكن 10 ܓܘ 100 ܡܢ ܕܐܢܝ ܐܚܟܝ ܒܪܚܛܝ ܗܘܐ. ܠܐ، ܝܥܢܝ 90 ܓܘ 100 ܠܐ ܪܚܛܝ ܗܘܐ. ܝܥܢܝ، ܗܘ ܡܢܕܝ ܒܘܫ ܡܡܪܥܢܐ، ܐܝܢܐ ܗܪ ܐܢ ܦܪ̈ܨܘܦܐ، ܗܪ ܐܢ ܦܪ̈ܨܘܦܐ ܝܢܐ، ܠܐ ܝܢܐ ܫܚܠܘܦܐ، ܠܐ ܝܢܐ ܝܥܢܝ ܕܘܟܢ̈ܐ ܕܝܗ، ܡܢ ܕܐܝܐ list، ܐܕܝܘܡ ܓܘ ܕܐܝܐ list ܝܠܗ، ܫܢܬ 2014 ܓܘ ܕܐܝܐ list ܗܘܐ، ܐܕܝܘܡ ܝܠܗ ܡܫܘܢܝܐ ܠܚܕ list ܐܚܪܬܐ. ܠܝܬ ܚܕܟܡܐ رموز ܚܕܬܐ ܐܬܝܐ، ܐܢ ܚܕܟܡܐ ܦܪ̈ܨܘܦܐ ܚܕܬܐ ܩܕ ܐܡܪܬ، ܝܥܢܝ ܪܒܐ ܒܨܘܪܐ، ܐܝܬ ܚܕܬܐ ܒܣ ܪܒܐ ܒܨܘܪܐ ܝܢܐ. ܘܐܚܢܝ، ܩܛܪܐ ܒܘܫ ܓܘܪܐ، ܐܚܢܝ ܐܡܪܚ ܓܢܢ ܐܚܢܝ ܚܕ ܐܘܡܬܐ ܡܘܪܕܢܬܐ ܝܘܚ ܘܕܐܟܝ ܐܡܪܚ، ܗܡܫܐ ܐܡܪܚ ܐܚܢܝ ܝܘܚ ܡܬܘܪܨܠܗ حضارة، civilization. ܐܝܢܐ ܐܚܢܝ ܠܐ ܝܠܗ، ܝܥܢܝ ܕܘܙܘܬܐ ܠܐ ܝܠܗ، ܫܪܪܐ ܠܐ ܝܠܗ. ܗܕܟܐ، ܐܚܢܝ ܒܘܫ متخلفين ܝܘܚ ܐܕܝܐ ܡܢ ܟܠܗ. ܗܪ ܐܢ ܦܪ̈ܨܘܡܐ ܒܚܕܪܐ ܝܢܐ ܘܠܐ ܝܢܐ ܝܗܒܐ ܫܘܦܐ ܩܐ ܚܕܟܡܐ ܐܚܪ̈ܢܐ، ܐܝܬ ܓܘܢܩ̈ܐ ܪܒܐ ܝܠܝܦ̈ܐ ܘܐܝܬ ܓܝܠ̈ܐ ܪܒܐ ܝܠܝܦ̈ܐ، ܡܨܝ ܝܥܒܪܝ. ܐܢܐ ܗܡܢ، ܝܥܢܝ، ܐܝܬ ܗܘܐ ܚܕܟܡܐ ܝܠ̈ܐ independent ܥܒܝܪ̈ܐ ܝܢܐ ܓܘ، ܝܥܢܝ، ܐܝܬ ܗܘ ܝܠܐ ܦܪܣ ܝܠܗ doctor ܡܢܝ ܓܘ master، doctor ܝܠܗ ܓܘ politics، ܪܒܐ ܨܦܝܝ ܝܠܗ ܩܢ، ܝܥܢܝ، ܐܢ ܗܘܐ، ܝܥܢܝ، ܝܢ دكتورة ܡܘܢܐ، ܐܢ ܗܘܐ ܓܘ ܕܐܘܐ ܫܘܦܐ legislation، ܒܘܫ ܝܠܗ ܡܐ ܕܐܙܠ ܚܕ مهندس، ܝܢ ܕܐܙܠ ܚܕ دكتور بيطري، ܐܙܠ ܬܡܐ ܡܘ ܒܝܕܥ ܡܢ legislation، ܝܢ ܐܦܢ ܕܝܠܗ دكتور بيطري، ܝܢ ܕܝܠܗ مهندس ܙܐ. ܓܪܓ ܐܢܫ̈ܐ ܓܪܓ ܝܕܥܝ ܩܐ ܡܢܝ ܝܗܒܝ ܩܠܐ. ܘܡܢܕܝ ܐܚܪܢܐ ܐܢܝ ܐܪܒܥ ܫܢ̈ܐ ܕܥܒܝܪܗܘܢ، ܐܢܫ̈ܐ ܕܝܢ ܟܠܗ ܓܘ ܬܘܬܒܘܬܐ ܘdisplacement ܓܘ ܟܡܦ̈ܐ، ܡܘ ܥܒܕ ܠܗ ܩܠܐ؟ ܡܘ ܥܒܕ ܠܗ؟ ܠܐ ܥܒܕ ܠܗ ܚܕ ܡܢܕܝ. ܝܥܢܝ، ܠܐ ܝܘܢ ܒܚܫܒܐ ܒܬ ܗܘܐ ܚܕ ܫܘܚܠܦܐ ܪܒܐ ܓܘܪܐ، ممكن ܒܬ ܗܘܐ ܚܕ ܡܢܕܝ جزئي، ܝܥܢܝ، ܠܐ ܝܠܗ ܟܠܢܝܐ. ܘܗܪ ܒܗܝ ܥܕܢܐ ܟܡܐ ܝܢܐ ܒܪܚܛܐ، ܐܢ ܒܪܚܛܐ ܒܘܫ ܪܒܐ ܡܢ 70، 80 ܦܪ̈ܨܘܦܐ ܩܐ ܚܡܫܐ seats. ܕܘܙ. ܕܘܙ. ܘܐܢܫ̈ܐ ܕܐܬܪܐ، ܠܐ ܐܚܟܝ ܟܪ̈ܣܛܝܢܐ ܕܥܝܪܩ، ܠܐ ܝܢܐ ܪܒܐ، ܝܥܢܝ ܚܡܝܡ̈ܐ ܝܢ متحمسين ܩܕ ܩܐ ܓܘܒܝܐ ܐܝܐ ܓܗܐ. ܝܥܢܝ ܪܒܐ ܐܢܐ ܒܚܙܝܐ ܐܢܫ̈ܐ ܐܡܪܐ ܐܚܢܝ ܗܪ ܠܐ ܐܙܠ، ܗܪ ܠܐ ܝܢܐ ܚܕܟܡܐ ܚܝܫܐ ܫܩܝܠܐ ܐܝܐ بطاقة ܕܝܗ ܕܓܘܒܝܐ، ܠܐ ܝܢܐ ܫܩܝܠܐ. ܠܐ ܝܢܐ ܫܩܝܠܐ. ܐܡܪܐ ܐܚܢܝ ܠܐ ܐܙܠ، ܩܐ ܡܢܝ ܒܝܗܒܐ؟ ܩܐ ܡܢܝ؟ ܐܢ ܕܐܟܝ ܗܘܐ ܩܡ ܐܪܒܥ ܫܢ̈ܐ ܡܘܢܝ ܥܒܝܕܢ ܩܕ ܥܒܕܝܢ ܐܚܪܢܐ؟ ܗܕܟܐ ܝܠܗ جواب ܕܝܗ. ܥܠܬܐ ܕܦܫܡܬܐ ܝܠܗ ܕܡܓܕ، ܗܠܒܬ qualification ܕܝܘܚ ܗܡܙܘܡܐ ܒܣܘ، ܐܘܦ ܐܢ ܐܚܪ̈ܢܐ ܓܒ̈ܐ ܓܘܪ̈ܐ، ܠܐ ܟܪ̈ܣܛܝܢܐ، ܐܢܝ ܕܐ ܠܐ ܝܢܐ ܟܠܝܗܝ ܝܠܝܦ̈ܐ ܩܕ ܐܡܪܬ ܐܗܐ ܫܘܠܐ ܠܐ ܒܠܝܠܗ ܠܩܕܡܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܐܬܪܐ ܕܥܝܪܩ ܚܪܘܠܗ. ܡܢ ܡܓܕ، ܝܥܢܝ، ܐܝܬ ܝܠ̈ܐ، ܐܢܐ ܚܙܐ ܠܝ ܝܠ̈ܐ ܦܠܚ̈ܐ ܓܘ ܟܠ list، ܘܠܝܬ ܚܕ، ܝܥܢܝ، ܓܘ ܡܢܝ list ܦܠܛܐ ܕܚܕ ܬܠܬܐ ܐܪܒܥܐ، ܝܥܢܝ، ܨܦܝܝ ܝܢܐ، ܡܨܬ ܥܒܕܬ اعتماد ܐܠܗ. ܒܣ ܚܕܟܡܐ ܡܢܝܗܝ ܐܢܫ̈ܐ ܠܐ ܝܕܥܝ ܠܗܘܢ، ܝܥܢܝ، ܕܝܢܐ ܒܪܝܐ. ܒܣ ܐܢ، ܝܥܢܝ، ܕܐܟܝ ܐܡܪܝ، the light is shedding for، ܐܢܐ ܝܠܗ، ܐܢܐ ܗܡܫܐ ܝܕܥܝ ܚܕܟܡܐ ܦܪ̈ܨܘܦܐ، ܠܐ ܝܕܥܝ، ܝܥܢܝ، ܐܢܐ ܐܡܝܪܝ ܩܐ ܕܝܘܟ، مثلا، دكتور فراس، يمكن ܪܒܐ ܒܨܘܪܐ ܝܕܥܝ ܠܗ دكتور فراس. ܕܝܠܗ ܓܘ political science ܡܩܪܐ ܓܘ ܒܝܬ ܨܘܒܐ ܕܒܓܕܕ. ܘܠܐ ܪܚܛܐ. ܐܘܢ ܒܪܚܛܐ ܝܠܗ ܒܢܘܫܗ، ܠܐ ܝܠܗ ܒܪܚܛܐ ܒܗܝܟ ܠܝܣܬܐ. ܗܐ، ܐܘܢ ܠܐ ܒܥܐ ܠܗ ܕܗܘܐ ܓܘ ܐܢܐ. ܠܐ ܒܥܐ ܠܗ ܕܥܒܪ ܓܘ ܕܐܝܐ قصة، ܐܡܪܢ ܚܡܩܐ ܕܓܒ̈ܐ. ܐܡܝܪܗ ܐܢܐ ܒܪܚܛܢ independent، ܝܥܢܝ ܚܕ تجربة، ܚܕ ܓܘܪܒܐ، إنه ܩܕ ܗܘ ܩܪܡ، ܠܐ ܩܪܡ، ܗܘ ܝܠܗ ܪܒܝ ܓܘ جامعة بغداد، ܝܠܗ ܓܘ ܒܝܬ ܨܘܒܐ ܕܒܓܕܕ. ܠܐ ܝܠܗ ܪܒܐ، ܝܥܢܝ، ܥܒܕܐ ܠܗ ܕܐܟܝ ܐܡܪܝ مزيدا من قدر ܕܝܗ، ܝܥܢܝ، ܗܘܐ ܓܘ برلمان ܝܢ ܠܐ ܡܢ برلمان. ܐܢܐ ܐܡܝܪܝ ܩܐܠܗ، ܗܕܟ ܪܒܝ ܓܘ ܒܝܬ ܨܘܒܐ ܒܘܫ ܨܦܝܝ ܝܠܗ ܩܐ ܕܝܘܟ ܡܢ ܐܙܠܬ ܓܘ برلمان، سمعة ܕܝܘܟ ܡܚܪܒܬ ܠܗ، ܝܥܢܝ. ܥܠܬܐ ܕܦܫܡܬܐ ܝܠܗ. ܪܒܝ، ܒܥܘܬܘܟ ܩܐ ܒܢܝ̈ ܐܘܡܬܢ. ܗܡ ܡܢ ܐܚܢܝ، ܝܥܢܝ، ܐܢܐ ܗܡܫܐ ܐܡܝܪܢ، ܐܚܢܝ ܓܪܓ ܓܪܒܚ ܩܕ ܗܘ ܡܢܕܝ ܕܝܠܗ ܦܝܫܐ ܓܪܓ ܚܡܚ ܠܗ. ܬܡܠ ܝܘܢ ܡܢ ܡܪܝ ܓܝܘܪܓܝܣ، ܩܕܝܫܘܬܐ ܕܡܪܝ ܓܝܘܪܓܝܣ، ܗܪ ܐܗܐ ܡܢܕܝ ܩܡ ܐܡܪܢ، ܐܡܝܪܝ ܐܚܢܝ إنقاذ ما يمكن إنقاذه، ܘܐܚܢܝ ܒܪܒܘܙܐ، ܝܥܢܝ ܝܘܡܐ ܩܐ ܝܘܡܐ ܒܨܪܚ، ܩܡ ܐܡܪܢ ܡܢܝܢܐ ܕܝܢ ܟܡܐ ܝܠܗ ܦܝܫܐ. ܐܝܢܐ ܓܪܓ ܦܠܚܚ ܥܠ الأقل ܚܡܚ ܗܘ ܡܢܕܝ ܕܝܠܗ ܦܝܫܢܐ. ܒܕܐܟܝ ܒܚܡܚ ܠܗ، ܠܝܬ ܠܝ ܚܕ mechanism ܐܕܝܐ ܕܐܡܪܢ ܚܝܠܐ. ܒܣ ܓܪܘܒܚ ܐܚܢܝ، ܕܐܟܝ ܐܚܢܝ ܗܠܐ ܕܐܟܝ ܗܘܠܢ ܙܒܝܛܘ ܓܢܢ ܓܘ ܐܬܪܐ، إنه ܓܪܘܒܚ ܩܕ ܡܨܚ ܐܢ ܐܢܫ̈ܐ ܕܝܢܐ ܦܝܫܐ ܩܕ ܚܡܚ ܠܗܘܢ ܐܝܟ، ܗܘܐ ܠܢ ܚܕܟܡܐ ܘܪ̈ܝܕܐ ܓܘ ܕܗܘ ܐܬܪܐ، ܠܐ ܝܕܥܚ ܣܘܥܪ̈ܢܐ ܦܘܠܝܛܝܩܝ̈ܐ ܕܐܝܟܐ ܒܢܒܠܝ ܠܢ ܘܐܝܟܐ ܡܘܕܠܦܐ ܒܐܬܝ، ܒܣ ܓܪܓ ܚܡܚ، ܡܓܪܒܚ ܩܐ ܚܡܝܬܐ ܕܚܕ ܚܡܝܪܐ ܐܟܐ، ܚܕ ܕܘܟܬܐ، ܝܥܢܝ، ܐܢܫ̈ܐ ܕܝܢ ܗܘܐ ܚܡܝܪܐ ܐܟܐ، ممكن ܗܘܐ ܫܘܚܠܦܐ ܓܘ ܕܘܢܝܐ، ܓܘ ܐܡܪܝܟܐ، ܓܘ ܝܘܪܘܦ، ممكن ܐܢܝ ܕܝܢܐ ܓܘ ܝܘܪܘܦ ܣܢܩܝ ܩܐ ܚܕ ܝܘܡܐ ܕܐܢܝ ܕܝܢܐ ܦܝܫܐ ܚܡܝܪܐ ܐܟܐ ܩܐܠܝܗܝ، ܝܥܢܝ. ܐܢܐ ܗܕܟܐ ܗܡܫܐ ܐܡܪܢ، ܣܒܒ ܐܚܘܠܬܐ ܕܕܘܢܝܐ ܫܘܚܠܦܐ ܝܢܐ، ܠܐ ܝܢܐ، ܠܝܬ ܚܕ ܡܢܕܝ ثابت. ܩܕ ܐܡܪܬ ܝܘܪܘܦ ܕܐ ܫܘܚܠܦܐ ܝܠܗ. ܐܕܝܐ ܐܢ ܒܚܙܝܐ ܝܘܚ ܐܚܢܝ ܣܘܥܪ̈ܢܐ ܕܝܢܐ ܗܘܝܐ ܓܘ ܝܘܪܘܦ، terrorism ܙܝܕܐ ܝܠܗ، ܐܘܦ ܙܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ. ܝܥܢܝ، ܐܝ ܥܘܠܡܐ ܩܡ ܥܒܕܐ ܠܗ ܕܘܢܝܐ ܐܟܐ، ܝܥܢܝ، ܠܐ ܚܫܒܚ ܐܚܢܝ ܒܣ ܓܘ ܥܝܪܩ ܝܠܗ ܗܕܟܐ، ܐܝܢܐ ܪܒܐ ܐܬܪ̈ܘܬܐ ܗܘܝܐ ܝܠܗ ܐܢܐ ܩܨܬܐ. ܡܢ ܡܓܕ ܚܕ ܡܢܕܝ ܡܚܕܝܢܐ ܝܠܗ إنه ܐܢܫ̈ܐ ܕܝܢ ܕܥܪܗ. ܝܥܢܝ، ܠܐ ܝܢܐ ܗܘܡܢܐ إنه ܩܪܩܘܫ ܒܕܥܪܝ ܗܘܘ 4500 ܟܠܦܬ̈ܐ، ܝܢ ܒܪܛܠܐ 1500 ܟܠܦܬ̈ܐ، ܝܥܢܝ ܐܢܝ ܓܘ ܟܡܦܐ ܗܘܘ، ܝܢ ܟܪܡܠܫ، ܝܢ ܘܪܒܐ ܡܢܝܗܝ ܫܝ ܕܥܪܗ ܠcenter ܕܡܘܨܠ. 100 ܟܠܦܬ̈ܐ ܐܕܝܐ ܗܘܢܐ ܓܘ ܡܘܨܠ، ܕܥܪܗܘܢ ܠܒܬܘ̈ܬܝܗܝ. ܚܕ ܡܢܕܝ ܡܚܕܝܢܐ ܝܠܗ إنه ܐܢܫ̈ܐ ܝܢܐ ܬܚܡܘܢܐ ܒܕܝܪܬܐ، ܓܪܓ ܐܚܢܝ ܣܢܕܚ ܐܝܐ ܕܝܪܬܐ، ܣܢܕܚ ܐܝܬܘܬܐ ܕܐܢܫ̈ܐ ܕܝܢ، ܟܡܐ ܕܡܨܚ ܐܚܢܝ. ܐܢ ܠܝܬܢ ܝܣܘܪܐ، ܐܢ ܐܚܢܝ ܒܓܢܢ ܡܨܚ ܣܢܕܚ، ܝܢ ܐܘܪܚܐ ܕܡܛܟܣܝܬ̈ܐ ܐܚܪ̈ܢܐ، ܝܢ ܐܬܪ̈ܘܬܐ ܐܚܪ̈ܢܐ، ܟܠ ܐܢܐ ܡܛܠܒܝ ܠܢ. ܪܒܐ ܕܘܙ. ܡܝܩܪܐ ܘܝܠܝܡ، ܗܘܝܬ ܒܣܝܡܐ ܪܒܐ ܪܒܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ. ܐܚܟܝ ܚܕ ܡܢܕܝ ܩܐ ܚܙܝܢ̈ܐ ܒܥܝܢ ܡܕܥܝܢ ܩܕ ܐܢܐ دقيقة ܐܚܪܝܐ internet ܟܠܝܠܗ، ܐܝܢܐ ܫܟܠܐ ܟܠܝܠܗ، ܐܝܢܐ ܗܡܙܡܬܐ ܨܦܝܝ ܗܘܐ، ܗܡܙܡܬܐ ܬܘܡܡ ܠܗ. ܠܐ ܝܗܘܐ ܐܢܐ، ܐܝܢܐ ܐܝܟ ܕܒܚܙܝܐ ܝܬܘܢ ܥܠܬܐ ܕܦܫܡܬܐ ܝܠܗ، ܒܓܕܕ ܪܚܩܐ ܝܠܗ، ܘinternet ܐܢܐ دقيقة ܐܚܪܝܐ، 5 دقيقة ܐܚܪܝܐ، ܫܟܠܐ ܟܠܝܠܗ، ܐܝܢܐ ܩܠܐ ܗܪ ܐܝܬܢ، ܒܛܠܒܢ ܦܚܠܬܐ ܡܢ ܟܠܘܟܘܢ. ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܚܘܪܙܐ ܐܚܪܢܐ، ܦܘܫܘܢ ܒܫܠܡܐ.